ມາຍສູງຄ່ະ ມື້ນີ້ເປັນວັນທີ 6 ເດືອນທັນວາ ປີ 2026 ໃນຕອນໃນຂ່າວສາຍໝອກຫອມ ມີຂ່າວສາມຕອນ ທີ່ມາເປີນຜ່າວຄ່ະອໍ. ຈຸ້ມຢິບກອງເຜົາວານສອງວານ ແລະ ຂຽມແປດ ກົ້ນເມືອງລູ້ເສັງ 162 ກໍ. ຂ່າວທ່ຽງຕອນໜຶ່ງຄ່ະ ຂອງສີຊຶກມານຢື້ຜູ້ຍິງໄທກໍໜຶ່ງ ພ້ອງຫຼອມຂ້າມແດນລິນ. ຂ່າວທ່ຽງຕອນໜຶ່ງຄ່ະ ຜູ້ມີປຸນພອນເຂົາເຂົ້າທັດສຽງເຮັດຮ່າງ ທົບຫັນແຮງການຫຼອມເຮັດ ແລະ ຍາເອົາຕັ້ງຜິດສອງກໍ. ອ່ອນຕັ້ງເປີນໃນແທ້ກໍເຮົາມາຖ່ອມດ້ວຍຂ່າວໂຫໃນອ່ອນຕັ້ງຄ່ະເນາະ. ຂອງສີຊຶກມານຢື້ຜູ້ຍິງໄທກໍໜຶ່ງ ພ້ອງຫຼອມຂ້າມແດນລິນ. ເມື່ອວັນທີ 5 ເດືອນທັນວາ ປີ 2026 ນີ້ ມີຂ່າວງາວອອກມາວ່າ ນາງສາວຈັນທະລາ ອາຍຸໄດ້ 37 ປີ ເປັນກົ້ນວານເອິງແມ່ປ້າ ເຈີເວັງແມ່ສອດ ຖືກຍາຢື້ຮິມຫ້ອມເງົາຂາຝ່າຍຊ້າຍ ໄດ້ຮັບບາດເຈັບກວ່າ ເມື່ອພ້ອງຕີຫຼອມຂ້າມແດນລິນ ວົງກາງແມ່ວະຕີ ແລະ ແມ່ສອດ. ມານາງລາດວ່າ ຫຼອມຂ້າມແດນລິນກວ່າຝັ່ງແມ່ວະຕີ ເປີດຕາກວາດເລ່ນການຕໍ່ການລອງ ວາຍເສລຽນ ຍາວກໍໄດ້ປອກມາຕາງຝັ່ງໄທ ຫຼອມຂ້າມທີ່ຮິມຫ້ອມວານທ່າອາດ ເອິງທ່າສາຍລວດ ຮຽວກໍຖືກຍາຝ່າຍຂອງສີເຂົາ ຂອງສີຊຶກມານເຂົານັ້ນ ຢື້ມາເສຍກໍເຕີຍາເງົາຂາຝ່າຍຊ້າຍ. ມານາງເສເຖິງທີ່ບາດເຈັບຮ້າວແຮງ ຊ້ຳເຕີປ້າຖົງແອບເງິນ ແລະ ໃນອັນເປັນໄວ້ກັບໂຕນັ້ນກໍໄລ່ກວາຍກວ່າ ເຮັດຈັ່ງໃດຄ່ະ. ລອງໃນແທ້ກໍເປັນກວ່າເມື່ອວັນທີ 3 ເດືອນທັນວາ ປີ 2026 ທີ່ປົນມານັ້ນນະຄະ. ກົ້ນວານຮິມຫ້ອມນັ້ນແທ້ກໍຫັນເຖິງວ່າລອງເຮັດຕັ້ງສ້າງໃນປອກກຳໃນ ໃນຝ່າຍຂອງສີຊຶກມານເຂົານັ້ນເຮັດແຮງກວ່າເຍົາໂຍ່ນະຄະ. ຂໍ້ມູນຕອນນີ້ກໍເລີຍປຸຍມາທີ່ຫ້ອງການຂ່າວອະມະລິນທີວີອອກໄວ້ນະຄະ. ນີ້ກໍເປັນຂໍ້ລີຟັງຕອນຕາກວນເຈີອັນວນຄະເນາະວ່າ ຫຼອມຂ້າມນ້ຳຂ້າມແດນລິນວ່າສັງວ່າ ຈັ່ງໃດເຮັດແນ່ນະ ເມື່ອກ່າວກ່ອນປົນມາແທ້ຂ່າວຈັ່ງໃດແນ່ ອຳຍິນຄະເນາະ. ກ້ວຍກາເມື່ອຫຼຽວ ຄົນທີ່ອັນຫຼອມຂ້າມແດນລິນວ່າສັງວ່າເຮັດຈັ່ງໃດແນ່ ມັນຈະເລີຍວ່າມີຄົນວານວ່າສັງວ່າຈັ່ງໃດ ກ້ວຍມັນມີປ້າຈຸ້ມເຈົ້າພຽນເຂົາສັງເຂົາເຮັດແນ່ແລ ເມື່ອຫຼຽວໃນເปิ้ນກໍເຕີເຄັ່ງຂຽງຕັ້ງປອດຕອນແດນລິນໄວ້ຈັ່ງໃດອໍ. ລູກທີ່ຂ່າວງາວໂຫໃນເສແລ ກຳໃນເຮົາຄາມາຖ່ອມດ້ວຍຂ່າວທ່ຽງຕອນໜຶ່ງຄ່ະ. ໃນກໍຕາງຝ່າຍຜູ້ມີປຸນພອນເຂົາໄດ້ມີລອງເຄັ່ງຂຽງກວດທັດນະຄະ ເມື່ອວັນທີ 5 ເດືອນທັນວາ ປີ 2026 ໃນລະຫວ່າງກາເຈຕອນນົນທະບູລີ ແລະ ຫ້ອງການຝ່າຍຈັດຫາການງານ ອີກປ້າທ່ຽງຝ່າຍກ່ຽວຂ້ອງ ແລະ ຮ່ວມກັນເສຍກໍລົງພື້ນທີ່ກວດທັດສຽງເຮັດຮ່າງແກັດຂົນໂຫ ທີ່ເສັ້ນທາງສາມັກຄີເອິງທ່າຊາຍ ເຈີເວັງເມືອງເຈຕອນນົນທະບູລີ. ວາຍຫຼັງເສຍໄດ້ຮັບເຖິງລາດວ່າ ມີຄົນແຮງການຫຼອມເຮັດການ ໜ້າການອັນແຮ່ຫ້າມໄວ້ນັ້ນນະຄະອໍ. ເຜີວ່າກວ່າເຖິງຍາວໃນກໍໄດ້ພົບທົບຫັນນາງຍິງ ຄົນເມືອງໂຮມຕຸມສອງກໍ ອາຍຸ 24 ປີກໍໜຶ່ງ ແລະ ອາຍຸ 22 ປີກໍໜຶ່ງ ຕຶກເຮັດການຢູ່ໃນສຽງໃນລ້ານນະຄະອໍ. ເຂົານັ້ນອຳມີໄວ້ຂວ້າງເຮັດການ ປະຍອກໍເປັນແຮງການເຮັດການອັນເຈົ້າກໍອຳມີສ່ວນໄລ່ເຮັດນະຄະ. ເລີເຊນັ້ນກໍວັດໄວ ເຂົານັ້ນຊ້ຳອາຍຸມັນເສັງຍາວຈັ່ງເນຍ ເມື່ອເຕມັນໄດ້ແດ່ ຜູ້ມີປຸນພອນເຂົາໃນເปิ้ນກໍວາງແຜນເຮັດອະສັງເປັນຄົນເປັນລູກຄ້ານັ້ນຄະນະເນາະ ເຂົາກວ່າສາຍໂຫວ່າສັງວ່າເຮັດຈັ່ງເນຍນະ ຍາວກໍປັກຕາດ້ວຍ ຟັງດ້ວຍວ່າຫັງວ່າເຮັດໃນນັ້ນນະເນາະ. ເລີເຊນັ້ນຍາວໃນ ຍັງໄດ້ເອົາປ້າຕັ້ງຜິດເຈົ້າຂອງລ້ານເນາະ ອາຍຸ 40 ປີນະຄະ. ອັນນີ້ກໍຍັງເອົາຕັ້ງຜິດວ່າລວຍລອງ ຮັບຄົນແຮງການທີ່ອັນອຳມີວັດໄວ ອຳມີໄວ້ຂວ້າງເຮັດການ ປະຍອກໍປັນແຮງການເຮັດການ ອັນແຮງການອຳມີສ່ວນໄລ່ເຮັດນັ້ນໃນອໍ ໄລ່ເອົາໂຕເຈີເຂົາໃນສົ່ງກວ່າທີ່ໂຮງຜະລິດເສຍກໍເຕປັນຕົດຕາມກວ່າຈຳໜັງໝາຍມີວານເມືອງມີນະຄະ. ຕອນຕາແຮງການນັ້ນແທ້ກໍແລບເຕສົ່ງປອກຄືນເມືອງນະຄະອໍ. ຕອນຕານແມ່ເລ້ງແທ້ກໍເຕຍັງເອົາຕັ້ງຜິດກວ່າວ່ານະຄະ. ຂໍ້ມູນຕອນນີ້ເລີຍປຸຍມາທີ່ຫ້ອງການຂ່າວສົດອອກໄວ້ຄ່ະ. ລູກທີ່ຂ່າວງາວໂຫໃນເຮແລ ກຳໃນມາຖ່ອມດ້ວຍຂ່າວທ່ຽງຕອນໜຶ່ງ ໃນເປັນຂ່າວນອກເມືອງນະຄະອໍ. ຈຸ້ມຢິບກອງຄ່ະ ເຜົາໝູ່ວານສອງຕີ ແລະ ຂຽມຄົນເມືອງລູ້ເສັງກວ່າ 162 ກໍ. ເມື່ອວັນທີ 5 ເດືອນທັນວາ ປີ 2026 ໃນມີຂ່າວງາວອອກມາວ່າ ໄລ່ເກີດຂຶ້ນເປິງເປັນອັນລີຕົກອົກຕົກໃຈຄະເນາະ ທີ່ໃນເຈເມືອງຄາວາຣາ ຕາງປອດວັນຕົກຂອງເມືອງໄນຈີເຣຍຄ່ະ. ມີຈຸ້ມຢິບກອງເຂົາໃນຄະເນາະ ໄລ່ຂຽມແປດຄົນວານຄົນເມືອງໃນລູ້ເສັງສາຍໃຈກວ່າ ທີ່ເອມັນ 162 ກໍ ປະຍອກໍໂຈນເອົາ ຂີມເອົາໂຄຂອງໃນສຽງໃນລ້ານວ່າສັງວ່າເຈີໃນນະຄະອໍ. ຈຸ້ມຢິບກອງເຂົາໃນຄະ ເຂົາໃນກໍໄລ່ເຂົ້າປຶດຕຶກໝູ່ວານອັນມີຊື່ວ່າໂວໂຣ ແລະ ທັງໝູ່ວານນູກູ ເມື່ອເຢັນ ເມື່ອກາງຄ່ຳວັນທີ 3 ເດືອນທັນວາ ທີ່ປົນມານັ້ນນະຄະ. ຖືໄດ້ວ່າເປັນລວງ ປຶດຕຶກລອງເຮັດດີ ກົ້ນບ້ານກົ້ນເມືອງຫາວແກ້ມສຸດ ໃນຄາວຕັ້ງຫຼາຍເດືອນ ຕີປົນມາຈັ່ງໃດຄະ. ຕັ້ງຝ່າຍຈຸ້ມສູນ ແລະ ສູນເປັນກົ້ນເຂົາແທ້ກໍຄາລ່ຳວ່າ ກົ້ນລູກເຊັງສາຍໃຈໃນແລັບເຕນຳຫຼືເສໃນໃນຄະນະ. ມັນເໝືອນຈັ່ງວ່າທຸກຍາຈຸ້ມເຂົາໃນກວ່າເຮັດດີໃຫ້ໃນນັ້ນຄະນະເນາະ. ຜູ້ມີປຸນພອນໃນພື້ນທີ່ລາດວ່າ ຈຸ້ມທີ່ອັນເຂົ້າມາທີ່ໃນໝູ່ບ້ານໃນເສຄະເນາະ ມາປຶດຕຶກ ມາເຮັດດີ ມາເອົາໄຟເຜົາວ່າ ເຮັດດີກົ້ນບ້ານກົ້ນເມືອງວ່າ ສະວ່າເຮັດຈັ່ງໃດແນ່ຄະນະ. ເປັນນ້ຳມືຂອງຈຸ້ມລາໂຄດາວາໃນອໍ. ຈຸ້ມເຂົາໃນເປັນຈຸ້ມຢິບກອງອັນມີລອງກ່ຽວຂ້ອງກັນດັ່ງຈຸ້ມ IS ໃນອໍ. ກ້ວຍກາວ່າ ອຳໄປມີຈຸ້ມຫຼາຍຄະນະ ທີ່ອັນອອກມາລາດວ່າ ເປັນເຂົາ ອຳນັ້ນກໍເປັນກົ້ນຢູ່ປ້າຫຼັງ ລອງເປິງເປັນອັນໃນ ໃນນັ້ນແຕ່ ມີໃຜໄລອອກມາລາດເຕີຄະ. ໄນຈີເຣຍໃນ ເຕເລວ່າເປັນເມືອງທີ່ອັນຮົບທົນຍາລອງຂ້ອງຄຳຫຼາຍໆມຽວຄະນະ ອຳວ່າໄດ້ເປັນລອງມັນກຶມນິມເຊົາ ລອງຂົມລົມໃນວັນໃນເມືອງ ລອງກັດຢຽນ ລອງງ່ຳຢຽນວ່າ ສັງວ່າເຮັດຈັ່ງໃດຄະ. ປຍ ກໍຊ້ຳມີຈຸ້ມຢິບກອງວ່າ ສັງວ່າເຮັດຈັ່ງໃດນະເນາະ. ຫຼາຍທີ່ຫຼາຍຕັ້ງກໍເຕເລວ່າສູ້ໆຊັກໆ ຊົນຊິນສານວ່າຢູ່ ເຮັດຈັ່ງໃດອອກ ກົ້ນເມືອງກໍມີລອງຂົມລົມວ່າຈັ່ງໃດຄະ. ຂໍ້ມູນຕອນໃນຄະ ເລປິງມາທີ່ຫ້ອງການຂ່າວສົດອອກໄວ້ຄະອໍ. ຂ່າວງາວສາມຫົວສາມຕອນຄະເນາະ. ເພາະວ່າເຮົາຄາມາໂດຍໃນໂລກລຸ່ມຟ້າລົງໃນຄະເນາະ ບາງເມືອງກໍຄື້ນໃຫຍ່ໄໝສູງ ກົ້ນບ້ານກົ້ນເມືອງມີພາວະຈາດປານຕີຫຼີ ຢູ່ຫຼີກັດຢຽນຄະ. ບາງເມືອງກໍຕຶກຊຸກໆຊັກໆຢູ່ ກົ້ນເມືອງກໍອຳຈັ່ງເຮັດຫາກິນວ່າ ສັງວ່າທົບຕັ້ງຢາບເຜິດໄວ້ເຮັດໃດຄະເນາະ. ອອກຄະ ຮັບຖອມຍາວຫັນເຖິງຈຶ່ງຫືພອງໃນຄະເນາະ ກໍປັນຕັ້ງຫັນເຖິງມາຫຼາຍຄະ. ກຳໃນເຕຍ້ອນອ່ອນເອົາພີ່ນ້ອງຄະມາຖອມດ້ວຍເງົາລາຍຂັນຄຳອີກໜຶ່ງ. ເງົາລາຍຂັນຄຳມື້ໃນເປັນຫື ຄຳຂຶ້ນຫ້າຄຳລົງແນ່ເນາະ. ເພາະວ່າມາດ້ວຍເງົາລາຍຫຼາຍໆຕີແດ່ກໍ ກົ້ນໃຫຍ່ກົ້ນຫຼວງເຂົາເปิ้ນອົບໂອ້ກັນແຮວກໍແລັບກໍໄດ້ຕັ້ງຕີຫຼີຄະເນາະ. ໂວດວ່າຂັນຄຳແລັບເຕລົງແນ່ຄະເນາະ. ຂັນຄຳວັນທີ 5 ກາງຄ່ຳ ຄຳຕຽງ ເພາະວ່າເຮົາຄາມີເສກວ່າຂາຍ 1 ບາດເຕຂາຍໄດ້ຢູ່ 73,100 ເພາະວ່າເຮົາກໍຊື້ຊ້ຳເຕໄລປັນຢູ່ 73,300. ເພາະວ່າເປັນຄຳຫາງເຄິງ ເຮົາຄາມີເສກວ່າຂາຍ 1 ບາດໃນເຕຂາຍໄດ້ຢູ່ 71,631 ເພາະວ່າກວ່າຊື້ຊ້ຳເຕໄລປັນຢູ່ 74,100 ວ່າໃນຄະ. ໃນເປັນຂັນຄຳກາງໃນເຈົ້າໃນຄະອໍ. ຍິນຊົມພີ່ນ້ອງຄະ ກູ່ກໍທີ່ຮັບຖອມປັນແຮງຄະເນາະ ຍ້ອນໃຫ້ຢູ່ຫຼີກິນຫວານ ແລະ ລອດເພກັນກູ່ກໍຄະ. ໝອຍສູງຄະ.